ଦେଖ ତ, ଗୁଟେ କଥା ମତେ ଭଲ୍ ନାଇଁ ଲାଗଲା। ଇନକେ ଆସୁଛନ୍ ମୋର୍ ଦାଦା, ଏ ବହୁ। ଆମକୁ ବହୁ ବୋଲି ବସଲନ ବେଲା ତମର ମୁଡ୍ ମୁଡା କାମ ଦଉଛେ ହୋ ଦାଦା। କି ନିଶାର ଚୁଟ ଏନ୍ତା ହଉଛ ବୋଲଛେଁ। ଆର୍ ନାଇଁ ହୁଏନ। ତୁଇ ଘଷୁ ଥା, ଆମେ ମାର୍ବଲ ପକାଇ ସାରଲୁନ, ତୋରଟା ତୁଇ ଘଷ ତ, କେତେ ଘଷୁଛୁ ଯେ? ତମକେ ବେଡ଼ି ଲାଜୁଛେ ବାନା ବୋଲୁ ରେ, ବେଡ଼ି ଭାଜୁଛେ ଝୋଲ ନା କରୁ ରେ। ଦେଖ, ବେଡ଼ା ଭାଜୁଛେ ଝୋଲ ନା କରୁ ରେ, ଖୁରେ ପାନ୍ ଦେ ରୁକି ଦେ। କାପିକିରି ଦେ କାଟି ଦେ ବୋଲ। ମହାଦେବକେ ପହେଲା ମୁଇଁ ମାନସି। ନାଇଁ ଶୁଭେ ଆରୁ କାହ୍ନୁର ବଇଁଶୀ। ତାର୍ ପରେ ତ କାହିଁ ଛାଡ଼ି ଗଲୁ ରେ ଧନ। ତୋର ବିନା ମୋର ଯିବା ଜୀବନ। କାହିଁ। ପିଲା, ହଁ, ହଁ। ଆମର ପୁରନ୍ଦର ଦଦାକେ ମୁଇଁ ପଚରାଲି। କେନ୍ଟା? ମୃଦଙ୍ଗ ରୂପ କି ଅରୂପ କହ। କହ। ମୁଖ କର୍ଣ୍ଣ ନାସା ଚକ୍ଷୁ ତାହାର। ତାହାର। କାହିଁ ରହିଅଛି କର ପୟର। ପୟର। ମୃଦଙ୍ଗ ପୁଲିଙ୍ଗ କି ସ୍ତ୍ରୀଲିଙ୍ଗ? ହଁ, ହଁ। କେଉଁ ଲିଙ୍ଗରେ ହୋଇଛି ମୃଦଙ୍ଗ? ମୃଦଙ୍ଗ। କହେ ଅଭିରାମ ମୃଦଙ୍ଗ ବାଜା। ବାଜା। କିପରି ମୃଦଙ୍ଗ ହୋଇ ପୂଜା? ମହାଭାରତ ଯେ ଲେଖଲେ, ଲେଖଲେ। ପାଞ୍ଚଟା ଶ୍ଲୋକ ତାର ଶିକ୍ଷା ଅଛେ। ହଁ, ହଁ। ପହଲା ହେଲା ମ। ମ। ମନୋଜ୍ଞ ରଚିତଂ ବ୍ୟାସ ନରାଣାଂ ମୁକ୍ତି ପଥୟ। ପଥ। ଏ ବାବୁ, ଅଷ୍ଟାଦଶ ପୁରାଣ, ହଁ, ହଁ। ବ୍ୟାସ ରଚନା କଲେ। କଲେ। ଧନ୍ୟ ଗୋ ତୁମର ପୁରାଣ ଆର୍ ତୁମେ। ସବୁ କଥା ଲଡ଼ବଡ଼, ସବୁ ଗଡ଼ବଡ଼। ଆମର ଦଦା ମାନଙ୍କର ଅନୁରୋଧ ବହୁତ ବେଲୁ ଗୁଟେ ଅଛେ, ଯାତ୍ରା ସଙ୍ଗ ଦେବ ବିଲେ। ହଁ, ହଁ। 5 ବରଷ ପରେ ଏଇଟା ପହଲା ଭେଟ ଘା ପଡଲୁ। ହଁ। ଜହ ଘିଚା ଜୁନା କିଛି ନାଇଁ। ବୁଝଲୁ କି ନି? ଇହାଜିନି ଗୁଟେ ବାଦ୍ୟ ଫେର ପରିବେଷଣ କରମା। ଆସୁ। ବୁଝଲୁ କି ନି? ହଁ, ହଁ। ବିଷୟବସ୍ତୁ ପହଲା ଆସବା। ହଁ। ତାରପରେ ବାଦ୍ୟ ମାନେ ପରିବେଷଣ କରମା। ତା ଚିନ୍ତା କର, ମୁଇଁ ଯେନ୍ କଥା ପଚରଉଛେ, ହଁ। ହେ କଥାର ଉତ୍ତର ଆସୁଛେ। ଆସୁଛେ। ପହଲା ବଜାଲି। ହଁ। ସ୍ୱର ବର୍ଣ୍ଣ। ହଁ। ବ୍ୟଞ୍ଜନ ବର୍ଣ୍ଣର କ। ମନୁଆ ରେ, ମନୁଆ ରେ, ମନୁଆ ରେ। ଏ ତୋରେ ଲାଡ଼ ଗେଲ ଦୁଇ ଦିନିଆ ମନୁଆ ରେ। ତୋର ଲାଡ଼ ଗେଲ ଦୁଇ ଦିନିଆ ମନୁଆ ରେ। ତୋର ଲାଡ଼ ଗେଲ ଦୁଇ ଦିନିଆ ମନୁଆ ରେ। ହ୍ୟାଲୋ। ଖୁସ୍ ହେଇଯିବ ବୋ ପିଲେ କୀର୍ତ୍ତନ ଶୁନିକିରି। ହଁ। ଆରେ କାଣା କହେମା? ହଁ। ସେଥି ଫେରେ କେଡ଼େ କେଡ଼େ କଥା। ହଁ। ଏ, ଇଟା ଗୁଟେ ଗାହକ, ତୁଇ ଗାଇ ଜାନୁଛୁ? ନାଇଁ ଦଦା, ମୁଇଁ ଗାଇ ନାଇଁ ଜାନବାର୍। ତମର କିନ୍ତୁ ଡୁଡୁ ଡୁମ୍ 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 ଡୁଡୁ କିନି। ପୁରା ଦିଲ ଖୁସ୍। ଏ ପିଲେ। ହଁ ବୋ ପିଲା। ହଁ, ହଁ। ଆମର ପୁରନ୍ଦର ଦଦାକେ ମୁଇଁ ପଚରାଲି। କେନ୍ଟା? ମୃଦଙ୍ଗ ରୂପ କି ଅରୂପ କହ। କହ। ମୁଖ କର୍ଣ୍ଣ ନାସା ଚକ୍ଷୁ ତାହାର। ତାହାର। କାହିଁ ରହିଅଛି କର ପୟର। ପୟର। ମୃଦଙ୍ଗ ପୁଲିଙ୍ଗ କି ସ୍ତ୍ରୀଲିଙ୍ଗ? ହଁ, ହଁ। କେଉଁ ଲିଙ୍ଗରେ ହୋଇଛି ମୃଦଙ୍ଗ? ମୃଦଙ୍ଗ। କହେ ଅଭିରାମ ମୃଦଙ୍ଗ ବାଜା। ବାଜା। କିପରି ମୃଦଙ୍ଗ ହୋଇ ପୂଜା? ପୂଜା। ମୋର ବଡ଼ ଦଦା କାଁ କଲେ ଜାନଛୁ? କାଁ କଲେ? ତୁତୁ ତୁଡୁ ତୁନ ତୁନୁ ତୁଡୁ। ସେ ମୋର ଭଗବାନ ମାମୁକେ ବୋଲଛନ୍। ହଁ। ଦେ ତୋରେ ପିଲା ପଜାଡ଼େ ଘା ଉଲାସି। ହଁ, ହଁ। ନିୟମକେ ଉଲ୍ଲଙ୍ଘନ ନାଇଁ କର ଭାଇ। ନାଇଁ କର। କାଁ କରି ଜାନଛୁ? କାଁ କରି? ମୃଦଙ୍ଗ ବ୍ରହ୍ମ ରୂପିଣୀ ସାକ୍ଷାତ ଗୋପକନ୍ୟା ଚ। କନ୍ୟା ଚ। କୋଳାଗ୍ରତେ ଭବେତ୍ ବାଦ୍ୟ ବ୍ରହ୍ମକନ୍ୟା ହରେନ୍ ନର। ହରେ ଛାଡ଼ ନର। ଗୁଟା ଗୁଟା ଛାଡ଼। ହେ ବୋଇଲେ। ହଁ। ଇ ମୃଦଙ୍ଗ ହଉଛେ ବ୍ରହ୍ମ। ହଁ, ହଁ। ଆଜି ଯଦି ଆମକୁ ଲୋକେ ଡାକୁଛନ୍, ହଁ। ଇ ମୃଦଙ୍ଗକେ ପହଲା ପୂଜା କରାଯାସି ଯାଏସି ଭାଇ। ହଁ, ହଁ। ଯାଏସି। ବୁଝଲ କି ନି? ହଁ, ହଁ। ଯେ ନଡ଼ିଆ ଦେଇକରି ଆମେ ଧୂପ ଦେଇକରି ମୃଦଙ୍ଗକେ ପୂଜା କରୁଛୁ। କରୁଛୁ। ମୋର ଦଦା କିନ୍ତୁ କାଁ କଲେ, ପଛଆଡ଼େ ତାହାକେ ଉଲାଲେ। ଇଟା ସ୍ପ୍ରେ ମେସିନ୍ କିନି। ହଁ। ଚକଡ଼ା ପୋକ ଲାଗଲେ ନ ଧାନଥି, ହଁ, ହଁ। ବେଲେ ନା କରବେ କାଁ ସ୍ପ୍ରେ? ହଁ, ହଁ, ହଁ। ତମେ ବି ବୁଝବା ହେଥିର୍ ଲାଗି ହଁ, ହଁ। ମୃଦଙ୍ଗକେ ପଛଆଡ଼େ ଉଲଉଛନ୍। ଉଲଉଛନ୍। କେନ୍ ଆଜ୍ଞା ଗୁଟେ ଆମକୁ 200 କି 500 ମାରି ନେବେ, ହେଟା ବଡ଼ କଥା ନୁହେଁ ସେ ପିଲା। ନୁହେଁ, ନୁହେଁ। କିନ୍ତୁ ଆମର ବାୟକର ଧର୍ମ ହେଲା, ହଁ। ମୃଦଙ୍ଗ ହଉଛେ ଭଗବାନ ବାୟକର ଲାଗି ବାବୁ। ହଁ, ହଁ, ହଁ। ହେଲେ ବିଚରା ପଜାଡ଼େ ଉଳେଇକିରି ସ୍ପ୍ରେ ମେସିନ ମାରୁଛେ। ମାରୁଛେ। ପହଲା ଚିନ୍ତା କର, ମୁଇଁ ଯେନ୍ କଥା ପଚରଉଛେ, ହଁ। ହେ କଥାର ଉତ୍ତର ଆସୁଛେ? ଆସୁଛେ। ପହଲା ବଜାଲି, ହଁ। ସ୍ୱରବର୍ଣ୍ଣ, ହଁ। ବ୍ୟଞ୍ଜନ ବର୍ଣ୍ଣର କ, ଖ, ଗ, ଘ। ହଁ। ଇହାଚିନି ତୁମେ କାଣା ବଜାଲ? ହଁ। ABCD କୁରକୁରି। କୁରକୁରି। ହେନ ଲାଗ୍ବା ବୋ ହେଟା। ଏ ପିଲେ ଦେଇ ଦିଅ ବୋ, ଆମେ ପାଇଥିଲା କାଏଁ ଯେ କୁରକୁରି? D, ହଁ। କୁରକୁରି, ହଁ, ହଁ। ଆରେ ମୋର୍ ଦଦାର ଉତ୍ତର ଶୁନଲ କିନି ପଞ୍ଚୁ ବରାହୀ। ହଁ, ହଁ, ହଁ। ଜଙ୍ଗଲି, ମଲମଲି। ହଁ, ହଁ। ଆର୍ କାଁ କାଣା କହେଲ ମୋର୍ ଦଦା? ଆର୍ ଗୁଟେ ଫୁଲତୁଲି। ଫୁଲତୁଲି। ହଁ, ବନବାସୀ ବି ବନି ନେଇଥି ତ। ମନୁଆ ରେ, ମନୁଆ ରେ, ମନୁଆ ରେ, ମନୁଆ ରେ, ହଁ, ମନୁଆ ରେ, ମନୁଆ ରେ, ମନୁଆ ରେ, ମନୁଆ ରେ। ରେ ମନୁଆ, ହଁ। ଏ ତୋର ଲାଡ଼ ଗେଲ ଦୁଇ ଦିନିଆ ମନୁଆ ରେ, ଏ ତୋର ଲାଡ଼ ଗେଲ ଦୁଇ ଦିନିଆ ମନୁଆ ରେ, ତୋର ଲାଡ଼ ଗେଲ ଦୁଇ ଦିନିଆ ମନୁଆ ରେ, ତୋର ଲାଡ଼ ଗେଲ ଦୁଇ ଦିନିଆ ମନୁଆ ରେ, ତୋର ଲାଡ଼ ଗେଲ ଦୁଇ ଦିନିଆ ମନୁଆ ରେ। ବଡ଼ା ତୁର ରିଏକ୍ସନ ହେଲା ମୋର ଦଦା କି। ମାରମି ତ ସିଓର। ଆରେ କାଁ ବୋଲୁଛେ? ଆରେ ମାଟି ପିଣ୍ଡ ତୋର ହେବ ନା ରଖାର, ମାଟି ପିଣ୍ଡ ତୋର ହେବ ନା ରଖାର। ମାଟି ପିଣ୍ଡ ତୋର ହେବ ନା ରଖାର, ହେବ ନା ରଖାର, ହେବ ନା ରଖାର। ରେ ମନ, ହଁ। ଇ ତୋର ମାଟିର ପିଣ୍ଡ ଦିନେ, ହଁ। ନାରଖାର ହେଇଯିବା। ହଁ। ଆରେ କାଁ ବୋଲୁଛେ? ଆରେ ମଶାଣି ଭୁଇଁ ତୋର ଶେଷ ଠିକଣା, ମନୁଆ ରେ, ମନୁଆ ରେ, ମନୁଆ ରେ, ମନୁଆ ରେ, ମନୁଆ ରେ, ମନୁଆ ରେ। ହେ ବୋ ପିଲେ, ହଁ। ଆମର ଦଦା ତାଲଟେ ଗାଇଥିଲେ। ହଁ। ଆମେ ବି ତାଲଟେ ଦେମା, ସମିଆ ପଲେଇ ଗଲାନ, ବିଷୟକେ ଫେର୍ ଯିମା। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଯାଅ ଗୋ ସଜନୀ। ହଁ, ହଁ। ନିକୁଞ୍ଜ ବନକୁ। ଆଚ୍ଛା, ଆଚ୍ଛା। କହିବ ପ୍ରାଣନାଥଙ୍କୁ କହିବ ପ୍ରାଣନାଥଙ୍କୁ। ଯାଅ ଗୋ ସଜନୀ ନିକୁଞ୍ଜ ବନକୁ। କହିବ ପ୍ରାଣନାଥଙ୍କୁ। କହିବ ପ୍ରାଣନାଥଙ୍କୁ। ଭୁଲି ଗଲେ କିମ୍ବା ରସିକ ନାଗର। ଭୁଲି ଗଲେ କିମ୍ବା ରସିକ ନାଗର। ରାଧା ପ୍ରାଣ ବଲ୍ଲଭୀଙ୍କୁ ଗୋ ସଜନୀ। ରାଧା ପ୍ରାଣ ବଲ୍ଲଭୀଙ୍କୁ। ଯାଅ ଗୋ ସଜନୀ ନିକୁଞ୍ଜ ବନକୁ। କହିବ ପ୍ରାଣନାଥଙ୍କୁ। କହିବ ପ୍ରାଣନାଥଙ୍କୁ। ଥାପେ ଥାପେ ଯିମା ବୋ ପିଲେ। ହଁ। ଯାଅ ଗୋ ସଜନୀ ନିକୁଞ୍ଜ ବନକୁ, କହିବ ପ୍ରାଣନାଥଙ୍କୁ। ଟିକେ ଏଇ ପାଲ ଆସ। କାଁ ବୋଲୁଛେ? ଆରେ ଭୁଲି ଗଲି। ଭୁଲି ଗଲେ କିମ୍ବା ସେ କନକର। ଭୁଲି ଗଲେ କିମ୍ବା ସେ କନକର। ଯାଅ ଗୋ ସଜନୀ ନିକୁଞ୍ଜ ବନକୁ, କହିବ ପ୍ରାଣନାଥଙ୍କୁ, କହିବ ପ୍ରାଣନାଥଙ୍କୁ। ଜଗାଦାର ବୋଲି ଜାଣି ମୁଁ ନଥିଲି, ଗୋପନେ ପୀରତି କଲି, ଗୋପନେ ପୀରତି କଲି। ଗୋପରାଇରେ ବାଜୁଛି ବାଜନା। ଅପବାଦ ମୁଁ ସହିଲି ଗୋ ସଜନୀ, ଅପବାଦ ମୁଁ ସହିଲି। ଯାଅ ଗୋ ସଜନୀ ନିକୁଞ୍ଜ ବନକୁ, କହିବ ପ୍ରାଣନାଥଙ୍କୁ, କହିବ ପ୍ରାଣନାଥଙ୍କୁ। बोलो भाई प्रेम से। ହଁ ବୋ ପିଲା। ବାଦ୍ୟମାନେ ପରିବେଷଣ କରମା। ହଁ, ହଁ। ଏ ପିଲା। ଓ। ଭେଦିକେ ତ ଭେଦି ଆର୍ ଅଭେଦିକେ କିଆ ଭେଦି ବା? କିଆ ଭେଦି? ଆମର ପୁରନ୍ଦର ଦଦାକେ ଯେତ୍କି କଥା ପଚରା ଯାଉଛେ, ହଁ, ହଁ। ଗୁଟେ ହେଲେ ସୁରେ ସୂତ୍ରେ ଆଉଛେ? ବିଲକୁଲ ନାଇଁ। 5 ବରଷ ପରେ ଇଟା ପହଲା ଭେଟ ଘା ପଡଲୁ। ହଁ। ଜହ ଘିଚା ଜୁନା କିଛି ନାଇଁ। ବୁଝଲୁ କି ନି? ଇହାଚିନି ଗୁଟେ ବାଦ୍ୟ ଫେର୍ ପରିବେଷଣ କରମା। ଆସୁ। ବୁଝଲୁ କି ନି? ହଁ, ହଁ। ବିଷୟବସ୍ତୁ ପହଲା ଆସବା। ହଁ। ତାରପରେ ବାଦ୍ୟମାନେ ପରିବେଷଣ କରମା। ହଁ, ହଁ। ମୁଇଁ କେନୁ ଛାଡୁଛେ, କମ ସେ କମ ସେନୁ ଟିକେ ରଚେ ବଜାଅ ହୋ ଦଦା। ହେଟା କେନେ ମୁଇଁ ବଜେଇଲେ କେନେ? ହେ ଡୁଡୁ ଟୁଡୁ ଟୁନ୍ ଟୁଡୁ ଟୁଡୁ। ବହୁତ ବେଲୁ ଗୀତ ଗୁଟେ ବି ଫରମାଇଶ ଅଛେ। ହେଟା ମୁଇଁ ଗଲେ ବଜେଇ ଜାନମି। ହଁ, ହଁ, ହଁ। ହେଟା ଆମେ ଡିଲେଟ୍ ମାରି ନେଲୁ, ତୁମେ ଇହାଦେ ଡାଉନଲୋଡ କରୁଛ ହେଟା। କରୁଛ। ବୁଝିଲ କି ନି? ଆରେ ଶୁଣ ଶୁଣ ସୁଜ୍ଞ ଜନ, ଧୀରେ ଦେଇ ମନ, ଛାଡ଼ିବ ବିଷୟ ଠାରୁ କରିବି ଗାୟନ। ପୁରାଣ ମଧ୍ୟରେ ଯାହା ରହିଛି ବର୍ଣ୍ଣିତ, ଆରେ ଗୋଟି ଗୋଟି କରି ମୁହିଁ କହିଦେବି ସତ। ଆମର ଦଦା ଶ୍ରୀକୃଷ୍ଣ ଆଖିରେ ସୁଦାମା ଲୁହ। ଦ୍ୱିତୀୟ ଆସବା। ଥାଉ ରେ ଥାଉ। ଦେଖ ତ, ଗୁଟେ କଥା ମତେ ଭଲ୍ ନାଇଁ ଲାଗଲା। ଇନକେ ଆସୁଛନ୍ ମୋର୍ ଦଦା, ଏ ବହୁ। ଆମକୁ ବହୁ ବୋଲି ବସଲନ ବେଲା ତମର ମୁଡ୍ ମୁଡା କାମ ଦଉଛେ ହୋ ଦଦା। କି ନିଶାର ଚୁଟ ଏନ୍ତା ହଉଛ ବୋଲଛେ। ଆର୍ ନାଇଁ ହୁଏନ। କାଁ ବୋଲୁଛେ? ହୋ ଭୁଲ ଥିଲେ କ୍ଷମା ଦେବ ବୋଲି ସାଧୁ ମଣ୍ଡଳୀ। ଭୁଲ ଥିଲେ କ୍ଷମା ଦେବ ବୋଲି ସାଧୁ ମଣ୍ଡଳୀ। ଭୁଲ ଥିଲେ କ୍ଷମା ଦେବ ବୋଲି ସାଧୁ ମଣ୍ଡଳୀ। ସେଇ ହଁ। ଆମର ମିଶ୍ର ଆଜ୍ଞା ପରେ ପାର୍ଟିଟେ କେବେ ନାଇଁ ଜାନଲି। ହଁ, ହଁ। ତୋର ନମ୍ବର ନାଇଁ ଥାଇ, ଜାନିଛୁ କି? ନାଇଁ ଥାଇ, ଇଟା ଖୁଞ୍ଚା ଦିଆ ପହ୍ଲା। ଫେର୍ ବି ଲାଜ୍ ନାଇଁ ଲାଗବାର୍ ମୋର୍ ଦଦା ତମକେ। ବେଡ଼ି ଲାଜୁଛେ ବାନା ବୋଲୁ ରେ। ବେଡ଼ି ଭାଜୁଛେ ଝୋଲ୍ ନା କରୁ ରେ। ସଂସାର କେନ୍ତା ଚଲୁଛେ ହେଟା ପହଲା ଦେଖ। ଦେଖ, ଅପଡେଟ୍ କର ମୋର୍ ଦଦା, ତମେ ତ ଅପଡେଟ୍ ହେଇ ନା ପାରବାର୍ ନିଜେ। ତୁଇ ଘଷୁଥା, ଆମେ ମାର୍ବଲ ପକେଇ ସାରଲୁନ, ତୋରଟା ତୁଇ ଘଷ ତ କେତେ ଘଷୁଛୁ ଯେ। ଏ ପିଲେ, ପିଲେ ବୋ, ଆରେ ତିଳଧ୍ୱଜ ନାମେ ଥିଲେ ଏକ ରାଜା, ତିଳଧ୍ୱଜ ନାମେ ଥିଲେ ଏକ ରାଜା। ହଁ, ତିଳଧ୍ୱଜ ନାମେ ଥିଲେ ଏକ ରାଜା। ତିଳଧ୍ୱଜ ନାମେ ଥିଲେ ଏକ ରାଜା। ଲେଖକ ହେଲେ ଗୋପୀନାଥ ଦାସ। ହଁ। ଆରେ ପାଲୁଥିଲେ ସୁଖେ ପ୍ରଜା, ପାଲୁଥିଲେ ସୁଖେ ପ୍ରଜା। ପାଲୁଥିଲେ ସୁଖେ ପ୍ରଜା, ପାଲୁଥିଲେ ସୁଖେ ପ୍ରଜା, ଥିଲେ ସୁଖେ ପ୍ରଜା, ପାଲୁଥିଲେ ସୁଖେ ପ୍ରଜା। ଆଜ୍ଞା, ତିଳଧ୍ୱଜ ନାମେ ଗୋଟିଏ ରାଜା। ହଁ। ଲେଖକ ହେଲେ ଗୋପୀନାଥ ଦାସ ବୋ ପିଲେ। ହଁ, ହଁ। ତିଳଧ୍ୱଜ ରାଜା, ହଁ। ସୁଖେ ସୁଖେ ପ୍ରଜା ପାଲୁଛନ୍। ହଁ। ସେ ଦେଶରେ ରହୁଥିଲା କିଏ? କିଏ? ଆରେ ସାଧବ ଗୋଟିଏ ରହିଥିଲେ ଜାଣ। ସାଧବ ଗୋଟିଏ ରହିଥିଲେ ଜାଣ। ହଁ, ସାଧବ ଗୋଟିଏ ରହିଥିଲେ ଜାଣ। ସାଧବ ଗୋଟିଏ ରହୁଥିଲେ ଜାଣ। ଆରେ, ହଁ, ହଁ। କାଁ ବୋଲବା? ମୋଟୁଡୁ। ବାପା ନାଇଁ ବୋଲୁ। ବେଡ଼ି ଲାଜୁଛେ, ବେଡ଼ା ଭାଜୁଛେ, ଝୋଲ୍ ନାଇଁ କରୁ ରେ, ଖୁରେ ପାନ୍ ଦେ, ରୁକି ଦେ। କାପିକିରି ଦେ, କାଟି ଦେ ବୋଲବା। ଏ ପିଲେ, ପିଲେ ବୋ। ଏ ଦୁନିଆକେ ଦେଖିକିରି କୀର୍ତ୍ତନ କରବ ବେଲେ ସିନେ ଦାଦା, ଇଟା କହିନେଲି ଯେ କାଁ ହେଲା ହୋ, କେଡ଼େ ତୁଡ଼ି ସିମି ହଉଛ ଯେ? ବିଲକୁଲ ନାଇଁ। ମାରମା। ଆରେ ସପ୍ତ ପୁତ୍ର ଥିଲେ ତାଙ୍କ, ସପ୍ତ ପୁତ୍ର ଥିଲେ ତାଙ୍କ, ସପ୍ତ ପୁତ୍ର ଥିଲେ ତାଙ୍କ, ସପ୍ତ ପୁତ୍ର ଥିଲେ ତାଙ୍କ। ହେବ ପିଲେ? ହଁ। ସାତଟା ପୁତ୍ର ଥିଲେ ବୋ। ହଁ, ହଁ। ଆର୍ କିଏ ଥିଲେ? କିଏ? ଆରେ ତପୋଇ ନାମେ ଥିଲେ ତାଙ୍କ ଝିଅ, ତପୋଇ ନାମେ ଥିଲେ ତାଙ୍କ ଝିଅ। ତପୋଇ ନାମେ ଥିଲେ ତାଙ୍କ ଝିଅ। ତପୋଇ ନାମେ ଥିଲେ ତାଙ୍କ ଝିଅ। ଆରେ ଅଲି ଅଲିରେ ବଢ଼ଇ, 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 ଅଲି ଅଲିରେ ବଢ଼ଇ। ଟିକେ ସର୍ଟକଟ୍ରେ ନାମ ବୋ ପିଲେ। ହଁ। କାଁ ଥିର୍ ଲାଗି ବେଲେ ଆମର ଲକ୍ଷ୍ୟସ୍ଥଳୀ ବହୁତ ଦୂରରେ ହେଇଗଲାନ। ଦିନେ ହେଇଯେ କାଣା? କାଣା? ଆରେ ସାଙ୍ଗ ସାଥୀ ମେଳେ ତପୋଇ ବାଲି, ସାଙ୍ଗ ସାଥୀ ମେଳେ ତପୋଇ ବାଲି। ହଁ, ସାଙ୍ଗ ସାଥୀ ମେଳେ ତପୋଇ ବାଲି। ସାଙ୍ଗ ସାଥୀ ମେଳେ ତପୋଇ ବାଲି। ଆର୍ ହେଇଛେ କାଣା? କାଣା? ଆରେ ଆନନ୍ଦ ମନେ ଖେଳଇ, ଆନନ୍ଦ ମନେ ଖେଳଇ, ଆନନ୍ଦ ମନେ ଖେଳଇ, ଆନନ୍ଦ ମନେ ଖେଳଇ। ଏତ୍କି ରଖ, ତୁମର ଅସ୍ତ୍ରକେ ହେନେ ଥାଇ ଦିଅ। ଆଜ୍ଞା, ତପୋଇ ବାଲି, ହଁ? ଆଜି ତାଙ୍କର ସଖୀ ମେଳରେ ଖେଲୁଛେ। ହେ ପଜାଡ଼କେ ଦେଇକରି ମୁଇଁ ଗଲେ ବଇ ଜାନମି ଦଦା। ହଁ, ହଁ, ହଁ। ହେଲେ ହେ କାମ ମୁଇଁ ନା କରେ। କାଁ କରି ଜାନିଛୁ? କାଁ କରି? ମୋର ଯିବା ପାପ ମୋର ଦୁଃଖର କାରଣ ବୋଲେ। କାରଣ। ଏ ବାବୁ। ହଁ, ହଁ। ଜୀବନରେ ବଡ଼ ଦୁଃଖ କାଣା ଜାନିଛୁ? କେନ୍ଟା ସେଟା? ଯେନ୍ଟା ପାପ ଅର୍ଜନ କରବାରଟା। ହଁ, ହଁ। ବୁଝଲୁ କି ନି? ହଁ। ଆମର ଦଦାକେ ଇହାନି ଟିକେ ପରୀକ୍ଷା କରମା। ହଁ। କନୁ କ୍ଷ ତ କହିଥିଲି, ଚାରଟା ଅକ୍ଷର ନାଇଁ ଜାନଲ ଦଦା। ନାଇଁ ଜାନଲ। ଅ ନୁ ଆରମ୍ଭ କରମା। କେନ୍ଟା ସେଟା? ଚାରଟା ବାଦ୍ୟ ବଜାମି। ହଁ। ତୁମେ ଚାରଟା ବାଦ୍ୟ ବଜାବ। ବୁଝଲ କି ନି? ହଁ। ଏ ପିଲେ। ହଁ, ହଁ। କେନ୍ତା ଅଛେ? ହଁ। ଅନନ୍ତ ବିଭୁ ପରମେଶ୍ୱର। ସ୍ୱର। ଅଖିଳ ସୂତ୍ରଧର। ଧର। ଅତି ଅଦ୍ଭୁତ କୀର୍ତ୍ତି ଜାତ। ଜାତ। ଗୋକୁଳେ ଅବତାର। ତାର। ଅ ଗଲା। ଅ ଗଲା। ଆ ଆସଲା। ଆସୁ। ଆର୍ତ୍ତତ୍ରାଣ ନାରାୟଣ। ନାରାୟଣ। ଗୋପୀ ବିରହ ନାଶୀ। ନାଶୀ। ଆଦି ପୁରୁଷ ଗୋକୁଳେଶ। ଗୋକୁଳେଶ। ବୃନ୍ଦାବନ ବାସୀ। ବାସୀ। ଆ ଗଲା। ଗଲା। ହର୍ଷେଇ ଆସଲା। ଆସୁ। ଈଶ୍ୱର ବୈକୁଣ୍ଠନାଥ। ନାଥ। ବିଶ୍ୱ ଚକ୍ରବର୍ତ୍ତୀ। ବର୍ତ୍ତୀ। ଇନ୍ଦ୍ର ନୀଳ କାନ୍ତି ଅଙ୍ଗ କୋଟି କାମ ମୂର୍ତ୍ତି। ମୂର୍ତ୍ତି। ହର୍ଷେଇ ଆର୍ ଦୀର୍ଘେଇ ଗଲା। ହଁ। ହର୍ଷଉ ନୁ ରହେଲା। ହଁ। ହର୍ଷଉ। ହଁ, ହଁ। ଦୀର୍ଘଉ। ହଁ। ହର୍ଷରୁ। ହଁ। ଦୀର୍ଘରୁ। ଅ। ହଁ। ଅଙ୍ଗନବାଡ଼ିଟା ଦେବୁ, କାଁ କରି ଜହ ଦୂରକେ ଯିବୁ? ଏ ପିଲେ। ହଁ, ହଁ, ହଁ। ନୂଆ ଗୀତଟେ ଦେମା ବୋ। ହଁ, ହଁ। କେନ୍ଟା ସେଟା? କେନ୍ଟା? ଉମାକାନ୍ତ ବାରିକ ଯେନ୍ଟା ଟ୍ରେଣ୍ଡରେ ଚାଲୁଛେ। ହଁ, ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ନୁଡ଼ା ଘଷା ନା ଗାଉ? ନୁଡ଼ା ଘଷା। ଆମେ ମାର୍ବଲ କଲାନ ଆର୍ ନୁଡ଼ା କାଁ? କାଇଁ ନାଇଁ ତ କାଁ, ଆମେ ହେଟା ଲେଖା କାଁ କରି? ଏ ପିଲେ, ହଁ, ହଁ। ପହଲା ନୂଆଟାକେ ଦଉଁ। କାଁ ବୋଲୁଛେ? କାଁ ବୋଲୁଛେ? ମଧୁପୁରକେ ଯାଇଛେ ପରଦେଶୀ। ଜୟ ଦେ, ଜୟ ଦେ, ଜୟ ଦେ। ହୋ। ମହାଦେବକେ ପହଲା ମୁଇଁ ମାନସି। ନାଇଁ ଶୁଭେ ଆରୁ କାହ୍ନୁର ବଇଁଶୀ। ତାର ପରେ ତ କାହିଁ ଛାଡ଼ି ଗଲୁ ରେ ଧନ। ତୋର ବିନା ମୋର ଯିବା ଜୀବନ। କାହିଁ ଛାଡ଼ି ଗଲୁ ରେ ଧନ। ଗୀତ କେନ୍ତା ଉତିରସି ଦେଖ ମୋର୍ ଦଦା, ତମେ ଖାଲି ବାଉନିଲେ ହେବା କାଁ, ଅଁଖରିଆ ବୁଦ୍ଧି କଲେ। ନୁଡ଼ା ଘଷା। ଏ ପିଲେ, ତୋର ବିନେ ଯିବା ଜୀବନ, କାହିଁ ଛାଡ଼ି ଗଲୁ ରେ ମୋର୍ ଧନ। ତୋର ବିନେ ଯିବା ଜୀବନ, କାହିଁ ଗଲୁ ରେ ଧନ। ତୋର ବିନେ ଯିବା ଜୀବନ। ଥାବେ ଥାବେ ଯିମା। ହଁ। ଏ ପିଲେ, ହଁ। କାଁ ବୋଲୁଛେ? ମଧୁପୁରକେ ଯାଇଛେ ପରଦେଶୀ। ଓ, ନାଇଁ ଶୁଭେ ଆରୁ କାହ୍ନୁର ବଇଁଶୀ। ଓ, ମଧୁପୁରକେ ଯାଇଛେ ପରଦେଶୀ। ନାଇଁ ଶୁଭେ ଆରୁ କାହ୍ନୁର ବଇଁଶୀ। କାହିଁ ଛାଡ଼ି ଗଲୁ ରେ ଧନ, କାହିଁ ଛାଡ଼ି ଗଲୁ ରେ ଧନ। ଏ କଲା କାହ୍ନୁ, ତୋର ବିନେ ଯିବା ଜୀବନ, କାହିଁ ଛାଡ଼ି ଗଲୁ ରେ ଧନ। ତୋର ବିନେ ଯିବା ଜୀବନ, କାହିଁ ଛାଡ଼ି ଗଲୁ ରେ ଧନ। ତୋର ବିନେ ଯିବା ଜୀବନ। ଗୀତର ମିଠା କେନୁ ଅଛେ ବୋ ପିଲେ? କେନେ? ଆରେ ତୋର ବିନେ ଧନ ରେ ଭଲ ପାଉଛେଁ ସତରେ। ବସିକିରି ବି ଖୁସ୍ ହେଇଯିବ ମୋର ଦଦା। ଆର୍ ସୋଜ୍ ବାଉନିଲେ ହେବା? ଏ ପିଲେ, କାଁ ବୋଲୁଛେ? ତୋର ବିନେ ଧନ ରେ, ତୋର ବିନେ ଧନ ରେ, ନାଇଁ ବୁଝେ ମନ ରେ, ନାଇଁ ବୁଝେ ମନ ରେ। ତତେ ଝୁରୁଛନ୍ ଇ ଗୋପ ଯମୁନା, ଇ ଗୋପ ଯମୁନା। ହେ ତୋର ବିନେ ରେ କାହ୍ନା, ତୋର ବିନେ ସଭେ ନୁରୁଛନ୍, କାହିଁ ଛାଡ଼ି ଗଲୁ ରେ ଧନ, କାହିଁ ଛାଡ଼ି ଗଲୁ ରେ ଧନ, ତୋର ବିନେ ଯିବା ଜୀବନ, କାହିଁ ଛାଡ଼ି ଗଲୁ ରେ ଧନ, ତୋର ବିନେ ଯିବା ଜୀବନ, କାହିଁ ଛାଡ଼ି ଗଲୁ ରେ ଧନ, ତୋର ବିନା ଯିବା ଜୀବନ, କାହିଁ ଛାଡ଼ି ଗଲୁ ରେ ଧନ, ତୋର ବିନା ଯିବା ଜୀବନ। ହଏ ଗୋ ପିଲେ, ମୁଇଁ ଗୁଟେ ଶ୍ଲୋକଟେ ପଢ଼ଲି। ଆରେ କାଏଁ କାଏଁ ପାପ୍ କଲେ ଚାରି ଯୁଗେ ପାପ୍ ଲାଗ୍ସି ଯେ କହିଥିଲି। ହଁ, ହଁ। ମୋର ଦଦାକେ ଭାଗ ଥିଲା, ହଁ। ଏନ୍ତା ଗୁଟେ ଶ୍ଲୋକ ପଢ଼ବ, ହଁ। ଯେ ଆମେ କାଏଁ କାଏଁ କାମ କଲେ, ହଁ। ଆମକେ ଚାରି ଯୁଗର ପୁଣ୍ୟ ମିଲସି। ମିଲସି। ହେଲା ମୋର ଦଦା। ହଁ। ହଁ, ଜଙ୍ଗଲି ମଲମଲି ତା କଟା ପରେ ପଞ୍ଚୁ ବରାହୀ। ଧନ୍ୟ ଗୋ ତୁମର ପୁରାଣର ତୁମେ। ସବୁ କଥା ଲଡ଼ବଡ଼, ସବୁ ଗଡ଼ବଡ଼। ଆମର ଦଦା ମାନଙ୍କର ଅନୁରୋଧ ବହୁତ ବେଲୁ ଗୁଟେ ଅଛେ, ଯାତ୍ରା ସଙ୍ଗ ଦେବ ପିଲେ। ହଁ, ହଁ। ନୂଆଟା ଟିକେ ଚେଷ୍ଟା କର୍ମା। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଜୀବନ ମହାଭାରତ ସମୟ ଶକୁନି, ଦୁନିଆଟା କୁରୁକ୍ଷେତ୍ର, ଅଜବ କାହାଣୀ। ଏ ପାଖରେ ପାପ, ସେ ପାଖରେ ପୁଣ୍ୟ। ଏ ପାଖରେ ପାପ, ସେ ପାଖରେ ପୁଣ୍ୟ। ଆର୍ ଗୁଟେ ଅନୁରୋଧ ଥିଲା, ଟିକେ ମେତାନ ଝଲକ ଦେମା, ତାରପରେ ଗୀତକେ ଯିମା ବୋ ପିଲେ। କାଁ ବୋଲୁଛେ? କାଁ ବୋଲୁଛେ? ନୂଆ ଗୀତ ସେଟିଂ ନାଇନ, ଫେର୍ ବି ଚେଷ୍ଟାଟେ କର୍ମା। ହଁ, ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ପାଖରେ ପାପ, ସେ ପାଖରେ ପୁଣ୍ୟ। ଏ ପାଖରେ ପାପ, ସେ ପାଖରେ ପୁଣ୍ୟ। କାଁ ବୋଲବା? କାଁ ବୋଲବା? ଯିମା? ଆରେ ଚାଲୁ ଚାଲୁ ତୋ ଛକିରେ, ଚାଲୁ ଚାଲୁ ତୋ ଛକିରେ, ଚାଲୁ ଚାଲୁ ତୋ ଛକିରେ, ଚାଲୁ ଚାଲୁ ତୋ ଛକିରେ, ହୋଇ ଆଜି ବାଟବଣା। କର୍ଣ୍ଣ, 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 କର୍ଣ୍ଣ। ହେ କର୍ଣ୍ଣ ଖୋଜୁଛି ତା ନିଜ ଠିକଣା, କର୍ଣ୍ଣ ଖୋଜୁଛି ତା ନିଜ ଠିକଣା, କର୍ଣ୍ଣ ଖୋଜୁଛି ତା ନିଜ ଠିକଣା, କର୍ଣ୍ଣ ଖୋଜୁଛି ତା ନିଜ ଠିକଣା। ଏ କର୍ଣ୍ଣ ଖୋଜୁଛି ତା ନିଜ ଠିକଣା, କର୍ଣ୍ଣ ଖୋଜୁଛି ତା ନିଜ ଠିକଣା। ଆରେ କାଁ ବୋଲୁଛେ? କାଁ ବୋଲୁଛେ? ହଁ, ହଁ। କଥା। ମହାଭାରତ ହେଲା ପାଞ୍ଚଟା ଅକ୍ଷର ଦଦା। ଦେଖ, ଗୁଟେ ଅଧେ ହେଲେ ଉଠାବାର ଲାଗି ଚେଷ୍ଟା କର। ମହାଭାରତ। ମହାଭାରତ ଯେ ଲେଖଲେ, ଲେଖଲେ। ପାଞ୍ଚଟା ଶ୍ଲୋକ ତାର ଶିକ୍ଷା ଅଛେ। ହଁ, ହଁ। ପହଲା ହେଲା ମ। ମ। ମନୋଜ୍ଞ ରଚିତଂ ବ୍ୟାସ ନରାଣାଂ ମୁକ୍ତି ପଥୟ। ପଥ। ଏ ବାବୁ, ଅଷ୍ଟାଦଶ ପୁରାଣ, ହଁ, ହଁ। ବ୍ୟାସ ରଚନା କଲେ। କଲେ। ପହଲା ହେଲା ମ।